ܚܪܝܒܘ ܚܕ ܓܢܐ ܚܫ ܠܗ ܚܩܠܐ ܕܚܛ̈ܐ. ܕܐ ܟܘܪܘܝܙ ܠܘܟܘܢ ܚܛ̈ܐ، ܠܚܡܐ ܩܐ ܟܠܗ ܡܪܐ، ܩܐ ܒܒܢ، ܩܐ ܝܠ̈ܐ. ܐܚܢܢ ܓܪܘܘܣ̈ܐ. ܐܚܢܢ ܓܪܘܘܣ̈ܐ. ܐܝܢܐ ܗܠ ܕܝܘܡܐ ܐܝܬ ܠܝ ܙܕܥܐ ܠܐ ܓܪܘܝܣܐ. ܒܪܒܝܙ ܠܗܘܢ ܐܦܝ ܦܘܚܐ ܩܬܐ. ܡܟܪܝܙ ܠܗ ܢܘܪܐ. ܒܫܡܥܬܐ ܕܐܢܝ ܗܡܙܡܢ̈ܐ، ܚܪܝܒܘ ܕܥܪܗ ܠܒܝܬܗ ܦܫܝܡܐ، ܘܚܕ ܝܘܡܐ ܐܚܪܢܐ ܚܝܫܢܐ ܚܫ ܠܗ ܨܝܕܐ. ܚܫ ܠܗ ܪܚܩܐ ܡܢ ܒܝܬܗ، ܚܙܐ ܠܗ ܩܝܐ ܟܘܡܐ. ܦܠܓܐ ܕܩܝܐ ܓܘ ܢܗܪܐ، ܦܠܓܐ ܥܠ ܥܦܪܐ. ܚܪܝܒܘ ܥܒܪܗ ܓܘ ܢܗܪܐ، ܫܡܥ ܠܗ ܕܐܟܝ ܢܗܪܐ ܒܐܡܪܐ ܝܠܗ ܩܐ ܩܝܐ: ܗܝܓܗ، ܟܐܦܐ ܟܘܡܐ، ܐܢܬ ܒܝܕܥܝܐ ܝܘܬ ܩܕ ܒܪܟܬܐ ܕܐܘܪܚܝ ܚܕ ܡܬܚܐ ܟܪܝܐ. ܦܠܓܐ ܕܟܐܦܘܟ ܐܢܐ ܚܘܪܐ ܠܝ. ܓܠܕܘܬܐ ܕܢܦܠܬ ܥܠ ܥܘܡܩܐ ܒܝܕ ܐܕܢܘܟ ܣܝܠܐ، ܘܐܘܪܚܝ ܒܬ ܗܘܝܐ ܦܬܝܬܐ. ܐܟ ܒܪ ܙܘܥܐ ܥܝܢ̈ܐ ܕܡܝ̈ܐ، ܡܢ ܐܝܟܐ ܕܦܠܝܛ ܠܟܝ ܢܗܪܐ؟ ܐܚܪ ܐܢܐ ܠܐ ܝܘܢ ܪܝܚܐ ܠܐܟܐ ܗܒܣ. ܐܢ ܝܕܥܬ ܗܘܐ ܩܡܘ ܠܐܟܐ ܪܝܚܐ ܝܘܢ، ܚܕ ܓܘܪܐ ܐܚܪܢܐ ܒܗܡܙܡܬ ܗܘܐ. ܐܢܐ ܒܬ ܥܒܪܢ ܕܘܠܬܐ ܡܢ ܥܠܡܐ. ܐܢ ܥܝܢܐ ܕܒܪܢܫܐ ܒܚܙܐ ܕܗܒܐ، ܬܡܐ ܟܪܒܐ ܕܗܒܐ. ܚܕ ܕܡܥܐ ܕܥܝܢ̈ܐ ܒܬܦܚܐ، ܟܡܐ ܕܐܢܬ ܡܝ̈ܐ ܠܝܬ ܠܟܝ. ܡܣܟܢܐ ܥܠܡܐ، ܒܘܫ ܓܕܘܬܐ ܒܬ ܗܘܝܐ ܩܡ ܣܦܘܩܬܐ ܕܟܠ ܒܝܬܐ. ܟܠ ܠܝܠܐ ܚܪܝܒܘ ܠܐ ܝܗܘܐ ܕܡܝܟܐ، ܗܪ ܬܚܡܘܢܐ ܗܘܐ ܕܐܟܝ ܥܒܕ ܟܘܡܐ ܩܐ ܥܠܡܐ. ܩܕܡܬܐ ܡܢܕܪܫ ܚܫ ܠܗ ܨܝܕܐ. ܒܪܚܫܐ ܗܘܐ ܐܝܟܐ ܕܐܩܠܗ ܠܒܘܠܐ ܗܘܐ، ܘܡܛܐ ܠܗ ܚܕ ܪܓܘܠܐ. ܚܙܐ ܠܗ ܟܠܗ ܪܓܘܠܐ ܡܘܟܣܐ ܗܘܐ ܒܫܟܘܢ̈ܐ، ܥܦܪܐ ܠܐ ܝܗܘܐ ܡܒܝܘܢܐ. ܐܢܝ ܫܟܘܢ̈ܐ ܐܝܟܐ ܡܠܝܘܙܐ ܝܢܐ؟ ܗܕܟܐ ܓܢܬܝ ܠܐ ܝܗܘܐ ܠܘܒܐ ܒܪܚܫܐ. ܩܐ ܡܢܝ ܙܕܥ ܠܗܘܢ ܐܢܝ ܓܝܪ̈ܢܐ؟ ܠܐܟܐ ܚܕ ܫܘܠܐ ܩܘܝܡܐ ܝܘܢ، ܐܙܠܢ ܓܪܓܐ ܡܢ ܕܐܢܝ ܕܘܟܢ̈ܐ. ܐܚܟܝ ܚܕܐ ܦܣܘܥܬܐ ܥܓܒܢܬܐ ܥܒܝܕ ܠܗ ܚܪܝܒܘ، ܕܐܟܝ ܡܢ ܛܘܪܐ ܩܘܪܒܢ ܠܗܘܢ ܟܣܠܗ ܥܩܘܒܪ̈ܐ ܟܘܡ̈ܐ ܘܚܘܪ̈ܐ. ܗܕܟܐ ܓܠܕܐ ܒܪܚܛܐ ܗܘܐ ܩܕ ܡܢ ܐܩܠܗ ܡܢܦܘܠܐ ܗܘܐ. ܓܠܝ، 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 ܓܠܝ. ܒܫܡܥܝܬܘܢ، ܒܫܡܥܝܬܘܢ ܢܗܪܐ ܡܬܚܐ ܕܐܬܪܐ ܓܡܓܘܡܐ ܝܠܗ. ܢܘܪܐ ܦܠܛ ܡܢ ܢܗܪܐ. ܡܢܝ ܦܝܫ ܓܘ ܕܐܢܝ ܕܘܟܢ̈ܐ؟ ܐܟ، ܡܘܕܝ ܝܘܢ ܐܢܐ؟ ܩܡܘ ܐܢܐ ܟܠܝܐ ܝܘܢ؟ ܓܪܓ ܓܠܕܐ ܡܩܠܝܢܐ ܐܘܪܚܐ ܕܒܘܫ ܓܕܘܬܐ. ܬܢܝܢ ܩܐ ܥܠܡܐ ܩܕ ܒܘܫ ܓܕܘܬܐ ܒܢܦܠܐ ܒܪܝܫܢ. ܐܚܘܢܘ̈ܬܝ، ܚܬܘ̈ܬܝ. ܡܘ ܝܗܘܐ ܚܪܝܒܘ؟ ܬܢܝ ܒܪܘܢܝ، ܐܚܢܢ ܕܘܟܐ ܚܢܬܐ. ܘܡܘܕܝ ܝܠܗ ܡܥܢܝܐ ܐܢܝ ܬܠܬܐ ܟܘܚ̈ܐ ܕܩܝܬܡܐ؟ ܫܡܥܡܘܢ ܡܘ ܬܢܝܢ ܠܘܟܘܢ. ܟܠ ܡܢܕܝ ܐܢܐ ܒܬ ܬܫܢ ܡܢ ܕܫܡܢ، ܗܘ ܠܐ ܬܫܢ ܡܢܘܟܘܢ. ܐܢܝ ܬܠܬܐ ܟܘܚ̈ܐ ܕܩܝܬܡܐ ܐܢܐ ܕܪܐ ܠܝ، ܩܕ ܐܚܬܘܢ ܝܕܥܝܬܘܢ، ܬܠܬܐ ܒܘܫ ܓܕܘܝܬ̈ܐ ܒܢܦܠܝ ܒܪܝܫܢ. ܒܘܫ ܓܕܘܬܐ ܩܕܡܝܬܐ ܝܠܗ ܟܐܦܢܐ، ܚܝܬ̈ܐ ܓܪܘܘܣܐ ܝܢܐ ܓܘ ܚܩܠܐ، ܐܝܢܐ ܠܐ ܓܪܘܝܣܝ. ܦܘܚܐ ܫܚܝܢܐ ܡܩܝܕ ܠܗ ܟܠܗ ܚܝܬ̈ܐ، ܟܐܦܢܐ ܒܬ ܬܪܝ. ܓܪܕܝ ܓܡܘ ܠܚܝܬ̈ܐ. ܕܘܙ ܝܠܗ، ܐܠܐ ܠܐ ܝܢܐ ܡܝܬܝ، ܐܝܢܐ ܒܬ ܗܘܝ ܠܙܡ ܩܬܢ ܘܦܠܡܬܐ. ܐܢ ܠܐ ܡܪܐ ܐܢܐ ܕܘܙ، ܕܪܝܡܘܢ ܐܗܐ ܟܘܚܐ ܕܩܝܬܡܐ ܒܪܝܫܝ. ܐܘܦ ܐܟܐ ܟܘܚܐ ܕܩܝܬܡܐ ܒܪܝܫܝ ܕܪܝܡܘܢ، ܐܝܢܐ ܐܗܐ ܚܒܪܐ ܕܐܕܝܐ ܒܬ ܬܢܝܢ ܩܬܘܟܘܢ ܠܐ ܬܡܘܢ. ܬܚܘܬ ܟܐܦܐ ܟܘܡܐ ܬܘܫܝܬܐ ܝܠܗ ܕܒܝܪܬܐ. ܐܝܢܐ ܡܝ̈ܐ ܚܘܠܝ ܠܗ ܗܘ ܟܐܦܐ ܟܘܡܐ. ܐܕܝܘܡ ܩܘܕܡܝ ܒܢܦܠ ܩܝܐ ܓܘ ܢܗܪܐ ܘܦܬܚ ܓܘܒܐ ܕܗܒܐ. ܕܗܒܐ ܓܪܫܐ ܩܬܘܟܘܢ ܠܟܣܠܐ، ܐܝܢܐ ܒܛܠܒܐ ܝܘܢ ܡܢܘܟܘܢ ܕܐܙܠܝܬܘܢ ܩܘܪܒܐ. ܣܒܒ ܐܚܬܘܢ ܐܝܬ ܠܘܟܘܢ ܕܒܝܪܬܐ ܒܘܫ ܬܡܡܬܐ. ܐܟܐ ܝܠܗ ܕܘܣܬܘܬܐ ܕܝܘܟܘܢ. ܐܝܢܐ ܐܚܬܘܢ ܡܢܫܝܬܘܢ ܒܘܬ ܕܐܟܐ. ܚܕ ܚܕ ܕܡܐ ܕܝܘܟܘܢ ܬܦܚ. ܩܕ ܛܘܪܐ ܓܘܗ ܒܚܡܬ. ܒܫܡܥܐ ܝܬܘܢ؟ ܕܐܟܝ ܝܠܐ؟ ܟܘܚܐ ܬܠܝܬܝܐ ܕܩܛܡܐ، ܘܒܥܝ ܒܪܝܫܝ ܕܪܝܡܘܢ، ܐܢ ܠܐ ܝܢܐ ܡܪܐ ܐܢܐ ܕܘܙ. ܐܕܝܘܡ ܩܘܕܡܐ ܬܘܪܢܐ ܒܪ ܬܪܝ ܢܘܪܐ ܦܠܛ ܡܢ ܥܦܪܐ، ܟܐܦܐ ܥܠ ܟܐܦܐ ܕܒܝܬܘܟܘܢ ܠܐ ܫܒܩ. ܒܬ ܗܘܝ ܪܘܕܢܐ، ܓܪܕܐ ܫܒܘܩܘܢ ܐܢܝ ܕܘܟܢ̈ܐ، ܐܝܢܐ ܐܢܐ ܒܝܕܥܝܐ ܝܘܢ، ܠܒܘܟܘܢ ܠܐܟܐ ܒܬ ܦܐܫ. ܡܢ ܒܬܪ ܚܕܟܡܐ ܥܕܢܐ، ܕܟܘܪܝ ܐܢܐ ܬܠܬܐ ܦܫܓܕܘܝܬ̈ܐ، ܡܢܕܝ ܕܕܝܪܝܬܘܢ ܒܬܪ ܒܠܟܐ ܡܓܕ ܐܢܬ ܡܪܐ ܒܪܘܢܝ، ܐܝܢܐ ܕܐܟܝ ܡܨܚ ܐܡܝܢܚ ܩܬܘܟ؟ ܫܒܩܬܐ ܕܐܬܪܐ ܠܐ ܝܠܗ ܗܣܢܝܐ، ܐܗܐ ܝܠܗ ܡܐܟ ܟܢܪܬܐ ܕܕܥܪܐ ܡܢ ܩܝܡܐ. ܡܢܝ ܕܘܢܐ ܠܝ ܩܬܘܟ ܒܘܬ ܕܐܗܐ، ܩܕ ܗܕܟܐ ܒܬ ܗܘܐ؟ ܐܘܚ ܒܒܝ، ܒܘܫ ܨܦܝܝ ܒܬ ܗܘܝܐ ܗܘܐ ܐܢ ܐܢܬ ܠܐ ܦܩܕܬ ܩܡܝ. ܠܫܢܐ ܐܣܝܪܐ ܝܠܗ ܒܡܡܝܬܝ ܘܗܝ ܕܝܝ ܓܘ ܕܐܗܐ ܡܗܢܝܬܐ. ܐܝܢܐ ܒܘܬ ܚܛܝܪܐ ܕܝܘܟܘܢ ܐܢܐ ܒܝܗܒܢ ܓܘܘܒܐ. ܓܫܩܘܢ ܟܠܘܟܘܢ ܥܠ ܕܐܗܐ ܚܪܝܙܐ ܝܡܝܢܐ، ܡܠܟܐ ܕܚܘܘܪ̈ܐ ܝܗܒܠܗ ܩܬܝ. ܐܝܟ ܩܬܝ ܥܝܢܬ̈ܝ ܘܢܬܝܬ̈ܝ ܦܬܝܚ̈ܐ ܝܢܐ. ܩܐ ܕܗܘ ܟܐܦܢܐ ܐܢܐ ܕܝܠܗ ܓܘ ܚܩܠܐ، ܚܪܬܐ ܐܡܝܪܢ ܩܬܝ. ܫܡܥ ܠܝ ܗܡܙܡܬܐ ܕܢܗܪܐ ܡܢ ܩܝܐ ܩܘܡܐ ܘܕܝܠܝ ܪܙܐ. ܐܚܬܘܢ ܝܬܝܒܐ ܝܬܘܢ ܓܘ ܒܬܘ̈ܬܘܟܘܢ، ܐܝܢܐ ܬܘܪ̈ܢܐ ܦܝܫ ܠܗܘܢ ܣܦܝܩ̈ܐ. ܟܠܗ ܚܝܘܢ̈ܐ ܥܪܩ ܠܗܘܢ ܡܢ ܬܡܐ، ܓܝܪ̈ܢܐ ܘܫܟܘܢ̈ܐ ܚܪܝܫ ܠܗܘܢ ܡܢ ܪܓܘܠܐ. ܥܩܘܒܪ̈ܐ ܫܒܝܩ ܠܗܘܢ ܩܢܐ ܕܓܢܝܗܝ، ܘܐܢܝ ܐܡܝܪܗܘܢ ܩܬܝ، ܒܫܡܥܐ ܝܬܘܢ، ܐܙܠܢ ܓܪܕܐ ܒܕܐܗܐ ܕܩܝܩܐ، ܓܡܥܚ ܚܪܬܐ ܕܐܟܝ ܐܡܝܪܝ ܚܪܝܒܘ، ܫܒܩܚ ܒܬܘ̈ܬܢ. ܥܠܡܐ ܓܘ ܡܢܕܪܫ ܟܡܐ ܕܡܨܐ ܠܗ ܚܛ̈ܐ، ܫܚܛ ܠܗܘܢ ܒܬܘ̈ܬܝܗܝ. ܥܕܢܐ ܕܚܫܬܐ ܡܢ ܩܡ ܢܗܪܐ، ܚܙܐ ܠܗܘܢ ܩܕ ܢܦܝܠܐ ܟܐܦܐ ܘܦܬܝܚ ܠܗ ܕܘܠܬܐ. ܐܝܢܐ ܥܠܡܐ ܒܬܗܪ ܗܘܐ ܗܡܙܡܢ̈ܐ ܕܚܪܝܒܘ. ܠܐ ܐܙܚ ܩܘܪܒܐ، ܠܐ ܐܙܚ، ܠܐ ܐܙܚ. ܪܒܐ ܫܢ̈ܐ ܥܒܝܪܗܘܢ ܡܢ ܒܬܪ ܕܐܢܝ ܟܠܢܝܬ̈ܐ ܕܟܘܢ ܠܗܘܢ ܓܘ ܕܐܗܐ ܐܬܪܐ. ܥܠܡܐ ܕܝܪ ܐܬܪܗ، ܫܘܪܐ ܠܗܘܢ ܒܢܝܐ ܒܬܘ̈ܬܐ ܘܙܪܥܐ ܚܩܠܢ̈ܐ. ܥܠ ܕܗܝ ܕܘܟܬܐ ܕܚܪܝܒܘ ܗܘܐ ܠܗ ܟܐܦܐ، ܥܝܢܐ ܕܡܝ̈ܐ ܡܢ ܥܦܪܐ ܦܠܛ ܠܗ. ܟܠ ܥܠܡܐ ܡܢ ܙܥܘܪܐ ܗܠ ܓܘܪܐ ܒܬܗܪ ܗܘܐ ܓܒܪܘܬܐ ܕܚܪܝܒܘ، ܕܐܟܝ ܒܘܬ ܚܛܪ ܕܦܘܪܩܢܐ ܕܒܢܝ̈ ܐܬܪܗ.